ଏବେ ଆମେ ଗୋଟିଏ ଖେଳ ଖେଳିବା, ହେଲା? କ'ଣ ଖେଳିବା? ଖେଳ, ହେଲା? ଦେଖ, ଖେଳର ନିୟମ କହିଦେଉଛି ମୁଁ। ଏଠାରେ କିଛି ଜୀବଜନ୍ତୁର ଚିତ୍ର ଅଛି, ହେଲା? ଦେଖ, ଅଛି କି ନାହିଁ? ଜୀବଜନ୍ତୁର ଚିତ୍ର ଅଛି, ଠିକ୍ ଅଛି? ଏବେ ମୁଇଁ ଇ ବକ୍ସରେ, ହେଲା, ଶବ୍ଦ କରବି। କାଣା କରବି? ତମେ ଚିହ୍ନବ ଯେ କେନ୍ ଜୀବର, ହେଲା? ଯିଏ ଚିହ୍ନି ପାରଲା ସେ ହାତ ଟେକବ। ଆର୍ ହାତ ଟେକଲା ପରେ ସେ ଆସିକରି, ଆଗକେ ଆସିକରି ଇନୁ ସେ ଚିତ୍ର କାଢ଼ି କରି ମତେ ସମସ୍ତଙ୍କେ ଦେଖାବ, ବୁଝିଲ କି ନାଇଁ? ହେଲା, ଇନେ ଚିତ୍ର ସବୁ ଅଛି, ହେଲା? ରେଡ଼ି? ରେଡ଼ି ଅଛ? ହଁ, ଶୁଣ। ଚୁଟକି ଲାଗି ତାଲି। ଚୁଟକି ପହଲା ହାତ ଟେକଲା। ଯେ ଆଗ ହାତ ଟେକଲା ସେ ଖୁଜବା। ହଁ, ଯା ଖୁଜବୁ, ଯା। ଖୁଜ ନା। ବାହାରେ ରଖ, ବାହାରେ ରଖ। ସବକେ ଦେଖା। ଠିକ୍ ଦେଖା ଲାଗି ରେ? କାଣା ଏଇଟା? ବଢ଼ିଆ, ତାଲି ମାର। ରଖିଦେ ଆଉ ଥରେ। ବସ୍। ଏବେ ରେଡ଼ି ତ? ଯିଏ ଆଗ ହାତ ଟେକଲେ ସେ ଆସବା, ହେଲା, ଆଗ। ବୁଝଲା କି ନାଇଁ? ଧ୍ୟାନ ଥି ଶୁଣ। ରେଡ଼ି? ସାର୍, ମୁଇଁ କହିବି। ସାର୍, ମୁଇଁ କହିବି। ହଁ, ଯୁବରାଜ ଲାଗି ତାଲି ହୋ ପିଲେ। ଯୁବରାଜ, ଆ। ଫଟାଫଟ, ଫଟାଫଟ ତଲେ ରଖ। ତଲେ ରଖ। ଦେଖ ତ, ମୁନା। ଭଲସେ ଠିଆ ହୋ। ଉଲ୍ଟିଆ ଧରିଛୁ, ଠିକ୍ କର। ଠିକ୍ କର। କିନ୍ଦ୍ରା, ଉଲ୍ଟିଆ ଧରିଛୁ, ଠିକ୍ ସେ ଧର। କିନ୍ଦ୍ରା। ହଁ, ଦେଖା, ସମସ୍ତଙ୍କେ ଦେଖା। ଠିକ୍ ଦେଖା ଲାଗି ରେ? କାଣା ଏଇଟା? ବିଲେଇ। ବଢ଼ିଆ, ତାଲି ମାର। ଖେଲ୍ କେନ୍ତା ଲାଗୁଛେ? ଭଲ୍ ଲାଗୁଛେ ତ? ଠିକ୍ ଅଛେ, ରେଡ଼ି? ନାଇଁ, ମୁଇଁ ଦେଖବି ଯେ ଆଗ ହାତ ଟେକଲା ବୋଲେ ସେ। ହାତ ତଲେ କର। ହାତ ତଲେ କର ତ। ଇଟା କହି ଦେଖ କିଏ କହି। ଏ, ରୁହ, ରୁହ। ସରିତା ଲାଗି ତାଲି ମାର, ସରିତା ଖୁଜବା। ଏ, ନାଇଁ କୁହ କିଏ ବି, ସରିତା ଖୁଜବା। ଏ। ପଛକେ ହୁଅ, ପଛକେ ହୁଅ। ଏ, ପଛକେ ହୁଅ। ସୁରଜ, ପଛକେ। ବହୁତ ବଢ଼ିଆ। ଦେଖା, ସମସ୍ତଙ୍କେ ଦେଖା। କାଣା ଏଟା? କାଣାଟା? ବଢ଼ିଆ। ବସ୍, ବସ୍, ବସ୍।